መጽሐፈ ነገሥት ካልእ ምዕራፍ 10። ወእምዝ እምድኅረ ዝንቱ ሞተ ንጉሠ ደቂቀ አሞን ወነግሠ ሐኖን ወልዱ ህየንቴሁ። ወይቤ ዳዊት እገብር ምሕረተ ምስለ ሐኖን ወልደ ናዖስ በከመ ገብረ ሊተ አቡሁ ምሕረተ። ወፈነወ ዳዊት ሰብአ ያስተበቍዕዎ በእንተ አቡሁ ከመ ያንግፍዎ ላሐ። ወበጽሑ ደቀ ዳዊት ውስተ ብሔረ ደቂቀ አሞን ወይቤልዎ መላእክቲሆሙ ለደቂቀ አሞን ለሐኖን እግዚኦሙ ይመስለከኑ ዳዊት ከመ ይንአዶ ለአቡከ በቅድሜከ ዘፈነወ ያስተበቍዑከ። አኮኑ ሰብአ አይነ እሙንቱ ከመ ይፍትንዋ ወያእምርዋ ለሀገር ዘፈነወ ዳዊት አግብርቲሁ ኀቤከ። ወነሥኦሙ ሐኖን ለደቂቀ ዳዊት ወላጸዮሙ መንፈቀ ጽሕሞሙ ወመተረ አልባሰ ድርዖሙ እማእከሉ እስከነ ሐቌሆሙ። ወእምዝ ፈነዎሙ ወዜነውዎ ለዳዊት ዘእሙንቱ ዕደው። ወፈነወ ዳዊት ይትቀበልዎሙ እስመ ኅፉራን እሙንቱ ዕደው ጥቀ። ወይቤሎሙ ንጉሥ ንበሩ ውስተ ኢያሪኮ እስከ ይበቍል ጽሕምክሙ ወእምዝ ግብኡ ወርእዩ ደቂቀ አሞን ከመ ተኀፍሩ ሕዝበ ዳዊት። ወለአኩ ደቂቀ አሞን ወዐሰቡ ሎሙ በ1000 መካልይ ሶርያሃ ወሮኦብሃ ወ2000 አጋረ ወእምኀበ ንጉሠ አማሌቅ 1000 ብእሴ ወእምአስጦብ 12000 ብእሴ። ወሰምዐ ዳዊት ወፈነዎ ለኢዮአብ ወለኵሎሙ ኃያላን ወጽኑዓን። ወወፅኡ ደቂቀ አሞን ወተአኀዙ ይትቃተሉ በኀበ አንቀጸ ሶርያ ዘሱባ ወሮኦብ ወአስጦብ ወአማሌቅ ኅቡረ ውስተ ገዳም። ወርእዮ ኢዮአብ ከመ መጽእዎሙ ምክዕቢተ ይትቃተልዎሙ እምቅድሜሆሙኒ ወእምድኅሬሆሙኒ ወኀረየ ሎቱ እምኵሉ ወራዙተ እስራኤል ይትቃተሎሙ ለሶርያ እምቅድም ወዘተርፈ ሕዝበ ፈነወ ምስለ አቢሳ እኁሁ ወአንበረ ድኅሬሆሙ ለደቂቀ አሞን ይትቃተልዎሙ። ወይቤ ለእመ ጸንዑ ሶርያ እምኔየ ትከውኑኒ ረድኤተ አንትሙ ወለእመ ደቂቀ አሞን ጸንዑ እምኔክሙ ንከውነክሙ ንሕነ ረድኤተ። ጽንዑ ወኀይሉ በእንተ ሕዝብነ ወበእንተ አህጉረ አምላክነ። ወእግዚአብሔር ይገብር ምሕረተ ወሠናያተ ዘይኤድሞ በቅድመ አዕይንቲሁ። ወአኀዙ ኢዮአብ ወኵሉ ሕዝብ ዘምስሌሆሙ ይትቃተሉ ምስለ ሶርያ ወጐዩ እምቅድመ ገጾሙ። ወሶበ ርእዩ ደቂቀ አሞን ከመ ጐዩ ሶርያ ጐዩ እሙንቱኒ እምቅድመ ኢዮአብ እምኀበ ደቂቀ አሞን ወቦኡ ውስተ ኢየሩሳሌም። ወሶበ ርእዩ ሶርያ ከመ ወድቁ ቅድሜሆሙ ለእስራኤል ተጋብኡ ኅቡረ። ወለአከ አድርአዛር ወአስተጋብኦሙ ለሶርያ እማዕዶተ ፈለግ ወመጽኡ ውስተ ኤላም። ወሶቤቅ መልአከ ኃይሉ ለአድርአዛር ቅድሜሆሙ ወዜነውዎ ለዳዊት ወአስተጋብኦሙ ለኵሎሙ እስራኤል። ወዐደዉ ዮርዳኖሰ ወመጽኡ ኤላም ወተቀበልዎ ለዳዊት ወተቃተሉ ሶርያ ምስሌሆሙ ወጐዩ ሶርያ እምቅድመ እስራኤል። ወቀተለ ዳዊት እምነ ሶርያ 600 ሰረገላተ ወ4000 ሰብአ አፍራስ። ወለሶቤቅኒ መልአከ ኃይሉ ለአድርአዛር ቀተሎ ወሞተ በህየ። ወሶበ ርእዩ ኵሉ ነገሥት አግብርተ አድርአዛር ከመ ወድቁ ቅድመ እስራኤል ገረሩ ለእስራኤል ወተቀንዩ ሎሙ ወፈርሁ ሶርያ ዓዲ አድኅኖቶሙ ለደቂቀ አሞን።